အားလုံးပဲမင်္ဂလာပါကျွန်တော်ဝေတုံမြန်မေမှာကျွန်တော်ဒီနေ့မှာတော့ဆရာမောင်စိန်ဝင်းပတိကုံရဲ့လက်ရွေးစင်ဝိထုတို့ဘောင်းချုပ်စာအုပ်ထဲကပုတ်တင်ဆိုတဲ့ဝိထုကိုဖတ်ပြပေးခြင်းပါလေပုတ်တင်ကျွန်တော်ဌာနတွင်စံဖေ3ယောက်ရှိသည်တန်ကဟေလုပ်ငန်းတွင်အလုပ်သမားမှုဖြစ်သောစံဖေကိုတန်ကဟေစံဖေဟုခေါ်ကြ၏စီးမုတ်လုပ်ငန်းတွင်ရှိသည့်အလုပ်သမားစံဖေကိုစီးစံဖေဟုခေါ်ကြသည်ကျန်စံဖေတယောက်မှာကျွန်တော်ရုံးကန်းတွင်ယုံလူလင်ဖြစ်ပြီးသူ့ကိုတော့ပုတ်တင်စံဖေဟုခေါ်ပြန်၏နောက်တော့သူ့ကိုစံဖေထဲ့မခေါ်ကြတော့ပဲပုတ်တင်ဟုသာခေါ်တော့၏သူ့ကိုဘာလို့ပုတ်တင်ဟုခေါ်တာကျွန်တော်ရောက်စားကမသိသူကဆက်ယုံတရုတ်လုံးနဲ့အဆင်ပြေတယ်ဆရာသူနဲ့မတည့်တဲ့သူဘယ်သူမှမရှိဘူးဘယ်သူကဘာပြောပြောသူကမကြည်နိုင်ရင်လည်းပြန်မပြောဘူးသူမကြိုက်ရင်သဘောမကြိုက်ရင်လည်းငြိမ်ငြိမ်လေးပဲနားထောင်နေတယ်ပြီးတော့ခေါင်းတဆဆညိနေရပဲဆရာဒါကြောင့်သူ့ကိုအဲ့ဒီနာမည်ပေးထားတာရှေ့မီနောက်မီအလုတ်သမားမူကြီးတဦးကကျွန်တော်ကိုရှင်းပြ၏ကျွန်တော်တို့နဲ့အသက်မတိမ်မရင်းလောက်ပဲရှိမည်ဟုမှန်းမိသည်ကျွန်တော်ကသူ့ကိုကိုစံပေဟုပဲခေါ်သည်ကိုစံပေသည်အသက်18နှစ်ပြည့်ကလေးကအလုတ်ထဲသို့ဝင်ခဲ့သူမို့လုတ်သက်ကတော့မနေတော့အသားလက်လက်မျက်နှာသွဲသွဲအရက်အမောင်းကောင်းသည်စပင်ကိုခတ်တူတူညှက်ထားတတ်၏သူ့ဥပဒိယုတ်ကအလုတ်သမားဟုမထင်သာနောက်ပြီးသူကအလုတ်ကျန်းလုပ်ရတာမဟုတ်ပဲရုံးကန်းထဲမှာနေရသူမို့အလုတ်ပင်ပန်းသည့်တန်သူ့မျက်နှာမှာမရှိကိုစံဖေကိုကြည့်လိုက်လျင်အမဲတက်တက်ရဲ့ရဲ့ရှိနေတတ်ဤစိတ်ယုံကိုအလာမှာလုံးကြီးခက်တဲ့တဲ့လွင်လွင်နဲ့တိုက်ပုံကိုအမဲဝစ်ထားတတ်သည်ရုံးကန်းကျမှသူ့ဘီရိုလေးထဲမှာစိတ်ယုံယူနီဖောင်းကိုသူ့ပြောင်းဝင်နေကြရုံးစင်းကန်ဤဆိုရင်လည်းအလာကဝစ်လာသည့်ဝစ်စုံကိုသူ့ပြန်လဲဝစ်သည်နောက်ပိုင်း၌စက်ယုံနဲ့အဝင်မှာပင်စက်ယုံယူနီဖောင်းနဲ့မှသာဝင်ရမည်ဟုကန့်တက်လိုက်သည့်အခါကိုစံမေသည်စက်ယုံဂိတ်မှကွင်းရဆိုင်ကလေးမှတူဝဲလာသည့်အဝတ်စားနှင့်စက်ယုံယူနီဖောင်းကိုလဲဝဲတက်ပြန်၏ကိုစံမေဟာပင်ပန်းပါလေဗျာအိမ်ကလာကလေးကယုံယူနီဖောင်းဝင်လာတော့ဘာဖြစ်မှမလို့လဲကျွန်တော်ကသူ့ကိုပြောမိသည်ဟာဆရာကလည်းဆရာတို့ကကားနဲ့သွားကားနဲ့ပြန်ရတာကိစ္စမရှိဘူးကျွန်တော်တို့ကဘတ်ကားနဲ့သွားရပြန်ရတာဆိုတော့လူရောနဲ့တိုးရတယ်လေလူရောထဲမှာကအဝိစားလူတဲ့ဆရာရဲ့လမ်းမှာတွေ့တဲ့လူအချင်းချင်းကအဝိစားကြည့်ဆက်ဆံတတ်ကြတာကိုစံမေကသူ့ထုံးစံအတိုင်းခက်ပြုံးပြုံးကြည့်ရင်ကျွန်တော်ကိုပြန်ပြောသည်ကျွန်တော်ဌာနသည်ကုန်ထုတ်ဌာနဖြစ်၍ရုံးဝင်နဲ့မရှိပါကျွန်တော်ရုံးမှာစည်ရီးတယောက်သာရှိပြီးကျန်အလုတ်သမား၃လေးနေရာမှာအလုတ်ကျန်းလုပ်ရသောအလုတ်သမားများသာဖြစ်ကြသည်ကိုစံမေသည်ကျွန်တော်အလုတ်သမားတွေထဲမှာတော့ထူးထူးခြားခြားဖြစ်နေသူဝင်ကျွန်တော်စည်ရီးကိုသိမ့်မင်လျင်ကိုစံဖေလောက်အဝတ်အစားမတောက်ပြောင်ပါပုတ်တင်ကပွဲစားလဲလုပ်တယ်ဆရာဘာပွဲစားလို့လဲတော့တသက်မှတ်မှန်မရှိဘူးဒါပေမဲ့အိမ်အယောင်းဝယ်ချန်ယောင်းဝယ်ကစရွှေပေါင်မြေပေါင်အိမ်ပေါင်တာထိသူ့လိုက်လုပ်ပေးတယ်သူတို့ရက်ွက်ထဲမှာသူ့ကိုမသိတဲ့သူမရှိဘူးနောက်ပြီးသူ့အဖေနဲ့သူနဲ့နှစ်ယောက်တည်းနေတာဆိုတော့ခြောက်လဲတယ်သူ့အဖေကလည်းစားနိုင်တောက်နိုင်ရှိတယ်ကိုစံဖေတို့ရက်ွက်ထဲမှာနေသည့်အလုတ်သမားတဦးကကျွန်တော်ကိုပြောပြသည်ဒီစိတ်ယုံတွေကရတဲ့သူ့ဝင်ငွေကလည်းနည်းတာမှမဟုတ်တာဆရာရဲ့ဘလို့ဘလို့ကျွန်တော်ကတအံ့တော်မေးလိုက်မိပြန်ဤဆရာကလည်းဆရာအခန်းထဲမှာနေတဲ့ဆရာတပည့်အကြောင်းမသိဘူးလား तू ကငါအခန်းထဲနေတယ်ကိုမရှိဘူးကွာတန်ရှင်းလေးလို့ရင်နှွေးလေးပါလေးကြိုပြီးရနဲ့မင်းတို့ယုံနေလျှောက်သွားနေတာမင်းသိတာပဲကျွန်တော်စကားကြောင့်အလုတ်သမားလေးကရဲ့သည် तू ကဒီစိတ်ယုံကလူတွေကိုငွေတို့ချိတယ်ဆရာပုတ်တင်နဲ့ကင်းတဲ့သူမရှိပါဘူးအပြင်ကငါးချက်တိုးလောက်နဲ့သူ့ကိုပေးတဲ့သူရှိရင်သူကဒီမှာ30လို့ယူတယ်အခုတော့အားလုံး20ယူလာကြပါပြီသူတော့ဘယ်လောက်ယူရလဲမသိဘူးရက်ွက်ထဲကသူ့ကိုယုံတဲ့အတော်ကြီးတယောက်ကငွေထုတ်ပေးတယ်ဆရာငွေမဆုံးဘူးလားမဆုံးဘူးဆရာသူ့ရည်ချင်းဆရာတိတာပဲအားလုံးနဲ့အဆင်ပြေတယ်အားလုံးအကြိုက်ပြောတတ်တယ်မပေးဘူးကွာလို့ဟိုတယ်လောကအရေးသမားထူးမြင့်ကပြောတော့သူကပြုံးနေပြီမင်းမပေးရင်လည်းငါစိုက်ပေးမှာပါကွာလို့ပြန်ပြောတယ်ထူးမြင့်လည်းနောက်တော့ပေးတာပါပဲကိုစံဖေတယောက်ဒါကြောင့်တိုက်တက်ရဲ့ရဲ့ဝင့်နိုင်စားနိုင်တာပဲဟုကျွန်တော်နားလည်လိုက်မိသည်ကိုစံမေကိုစိတ်ယုံမှသာကျွန်တော်တို့ကပုတ်တင်လို့ခေါ်ပြီးတရင်တနည်းနေကြတာဆရာရက်ွက်ထဲမှာတော့ तू ကအရာရောက်တယ်ဘာတာဝန်နေလဲမသိဘူး तू ယူထားရတာဟုကျွန်တော်အလုပ်သမားလေးကဆက်ပြောသည်ကိုစံမေအလုပ်ဝင်တာနှစ်တွေကြာပြီပဲဘာလို့ရုံးကမှကြီးပဲနေတာလဲလုပ်ငန်းနဲ့ဝင်လို့ပါလားဒါမှခမည်းတက်မှာမနေ့စောစောကျွန်တော်ရုံးကန်းကိုရောက်တက်ဤကိုစံမေကကျွန်တော်ထက်စိုးရောက်ပြီးအခန်းတန့်ရှင်ခြင်းရည်နွေးကြိုခြင်းဇပွဲကလထိုင်တွေဖုံတုပ်ခြင်းကိစ္စတွေလုပ်နေတတ်၏တနေ့ကျွန်တော်သူ့ကိုကြည့်ရင်မေးသည်
ยาวซาตันนี่เป็นเจ้าหน้าที่ฐานะมาลูกเขยเสียลูกจีดีก็ทบจ่ายเจ้าหน้ากูที่ยงเงินเตียนท่าละคู่ที่บ้าเว้เสียยาวสูอินเจเนียร์เลี้ยวชีวีเจ้าหน้ากูอารมณ์กันเล่นไม่ลงในยาวเย่โมยกูสามีก็เจ้าหน้ากูเปลี่ยวอีขมยาอยู่ในสิ่งเจ้าหน้ากูเปลี่ยวรับบ้าเสียอยู่ในมันนี่บีบ้ามาลูกจะผู้พี่นี่มาสู้กูสามีมาเมียน่ากว่าคะแนนเปียตัวเองฮ่ายาบาร์เสียเจ้าหน้าเสียข้ามมาเว้ในเจเนหูเปลี่ยนเปลี่ยวดี น้องนี่มาเจ้าหน้ากูสั่งพี่กูท่านน่าจะคุกคุมาเว้นเล่าเตียงเจ้าดราม่าปีนี้ยามมาพี่เจ้าเจ้าหน้าเลี้ยงใส่มือเดียวเนี่ยสก้าสามีลูกพี่เปลี่ยนดีเลี้ยงใส่มือจีก็เย็นนี่เสียก็น้องมาอยู่ตัวปกติเจ้าตีมาไม่ตีละตัวก็เป็นเสียมาอยู่ในมันชายเอวตัวก็พามามาเล่าเต้าเสียมาเล่าเต้าบุษราก็มาเล่าเชน่ะตัวใครเนี่ยเล่ามาเดียวตัวปองเนี่ยเล่าตัวมารีไว้เล่าปีใครเนี่ยตัวก็ทำไม่จุ้ยเลยแล้วพี่ใจเดียว สองจีบีตู้ก็ลูกค้าเองเลยเอาเรื่อยๆโชว์จอจีบีพี่สิริเปียดามยาเลยตู้ก็ใส่มามาบาร์ละเว้ยน้าดูตู้ก็บ้ามามาขายเราแต่เนี่ยเสียรู้ขังหัวปูท่าเลยยาละคู่มาเว้ยเจ้าหน้าสิทธิ์มาเชียนตัวเราอีเสียกูรู้ลูกตัวมารีก็ตีตัวจ่าเลยเอาลูกตัวมารีก็บอกว่าเสียก็น่าเลยรำมุตู้ก็ใจเด้อเราพี่เสียก็เปียดเลยแต่วันอยู่เย่เลยไอ้ยังเสียเนี่ยก็ลูกตัวมารีไอ้ยังยี่จ่าเลยเสียไอ้ยังเสียแต่แกบิวโรกระ จะน้องส่วนยังนี่เลยมันเดียวเอาก็เลือกตัวมาเดียวก็สู้ยังไม่รู้เรื่องพี่ดีเลยมันน่าสงสารเสียงเอาเลือกใจไม่ได้ไงจะน้องยงกันเนี่ยยาวเลยกูสามีก็ดีลูกเองหัวเจ้าดีจังพี่นี่จ้ะจะน้องไม่เอาเงินดีข้ามมาไทยตัวอินเจเนียร์กูจะน้องมาดีตัวก็จะน้องเจ้าก็เส้นดูมาหูเลือกแต่พี่แต่ละตัวหูพี่จ้าดีตัวยาวรู้แต่พี่ยงจ้ากูพี่มาจะน้องยาวหลายอาเจียนพี่ดีตัวกูไม่ช่วยอะไรตัวเลยกูสามีอีพี่จะกามีพี่ ตู้กูจะน้องจวนเทวินชินเลยบีกูสามีก็ตู้กูตัวเล็กมองดีบงยาดีตู้ก็สีเนี่ยละสีโบราณก็สักแต่นี่เนี่ยเปลี่ยนเทมาปาร์ตี้อะไรเสียเนี่ยตู้จะน้องมีเรื่องมาพิสิทธิ์ตัวไว้บุเรียเสียเสียงกีสานเนี่ยเสียงพิสิทธิ์เวลาบ่เวียนเวียนทำไมซาจินเลยยาวอยู่ตู้ก็เสียงเงินเวียนซาเลยเสียจะน้องเนี่ยก็เสียก็ทำไมไม่ซาเดียวตู้ซาละเลยเสียงก็สีเนี่ยเวียนซาละไปเสียเอจะน้องรู้กูรอมาจุยกูสามีดี ไอ้ยันตู้เสียอ่ะพอมามาจีนได้ไหมจีนได้จะดูเจ้าหน้าอาเยี่ยมเพื่อนพี่อะไรดีไม่มาเลยติดเจ้าอะไรเสียเอตู้ไม่มาก็เลยไอ้ยันซีซีบูบูไหนนะเจ้าหน้าสู้ตู้เองตัวมาติดเจ้าไปยังไปยังขนาดสู้เจ้าหน้ากูคอยเจ้าหน้าเล็บไปเฉาอะไรอาจารย์ไม่ตีเงินตัวมีละเราไม่รู้ใครมาเลี้ยวเสียเอฮะอากูมาตรียาเลยกูเสียไปทีนี้เนี่ยขมยาเจ้าหน้ากูทุกคู่เราไปเปล่าโอเคเสียมีเสียก็มีอะไรเอาเสียออกมาเต็นหน้าขมยาตีละโอเค เจ้าหน้ามันนี่ก็เราอยากได้ทีนี้เนี่ยนี่ตู้รู้รายละเอียดไว้บีลาบูไม่รู้เปลี่ยนอะไรเปล่าทีนี้เนี่ยเจ้าหน้ามาเอาเจ้าหน้าซีวีชินเน่เราจะเลยไหมอะไรขมยาตัวบูบีบ้าละโอเคเสียสก้าพี่บีเจ้าหน้าเอาเสียงไงดีเจ้าหน้าทำมาชีตาตัวงูงาเสือเจ้าหน้าสี่กูติงอ่ะเปลี่ยนสิดีกูสามีเสียอยู่ในมันเลยบีเราจะเปลี่ยนเสียงหน่วยคุณสายอยู่ในตีนี่จะมุตู้นี่เจ้าหน้าตายงูงามาชินเน่ดีแล้วมาคงเดียวไม่อาเปียงงูยาลุเลย ต้องเสียไม่ใช่เลยอยู่ท้องเลยกูติงกูจีจะน้องพี่ดียาเลยเสียมันนี่ก็ไปปกติจะน้องกูงวยไล่ชีบีเลยจะน้องเลยเอ็มมาต้องเสียเลยชีโลตู้ปูเกะอะไรบ่มันนี่ยังไงก็เขาเดี๋ยวเสียมันนี่ยังไงก็ตู้เนี่ยจะน้องมิวเรก้าเองเดี๋ยวเอ็มมาตัวอยู่อะไรปกติงานเราท้องเสียได้ตู้เดินหาบ่เสียมาหูกว่ามันนี่ยังไงก็งานตู้กูเลือกตัวมาเสียงลุทาร์เลยตู้มาตัวพี่บุลามาดิว งาใครนอนเลยเขาเกิดเสียเขาเกิดลุกเบี้ยวเลยแต่แกสู้กว่าไม่ได้กิจสัจฉิโลมาเอาสุ่ยที่เปลี่ยนลูกงาใครไหนมาบ่กูเต็งอ่ะเปลี่ยวเนี่ยบีมาเสียก็เลยปกติจะตีตาเนี่ยตู้เป็นรุ่งอ่ะประตูหัวมันเงี้ยสันเนี่ยสก้ามาเปลี่ยวแกบูเขาไม่เงี้ยนะมันนี่ก็ยังไงก็เราจะน้องกูเปลี่ยวไปเลยเสียใครเนี่ยกิจสัจฉิโมก็ตันที่กูไม่น่าเสียไปวิทัวร์ถ้าใครไหนเด้อเด้อหูเปลี่ยวดีกูสั่งไปรู้ก็รู้กว่ามันนี่ก็ยังไงก็จะน้
ကျွန်တော်မျိုးမျိုးမြတ်မြတ်ကလေးရလာပဲဟာငါ့ကိုပြောပေါ့ကွာသူ့ကျင်မဲ့ဆရာသူ့မလုံနိုင်ရင်လည်းကောင်းကျင်မဲ့ဒါပေမဲ့ဆရာကိစ္စဆိုရင်တော့သူမျက်နှာပြက်ခံမှာမဟုတ်ဘူးဘယ်နည်းနဲ့မဆိုသူဖြစ်အောင်လုပ်ပေးမှာပါဘာဖြစ်လို့လဲဟဲဆရာကသူ့ဆရာပဲဟာသူကဘယ်ဆရာမှဆိုအညဉ့်ညင်ခံတာမှမဟုတ်ပဲကျွန်တော်တက်ပြင်းချလိုက်မိပါ၏ကျွန်တော်အလုပ်ထွက်ပြီးမကြခင်မှာပဲ
乱数的呀说标数比较便宜。谁让你要我那个表拿的 engineer 的要的是啊都要是要的将必然到家里面。那些是啊呼固定啊表的。你把我挂固三倍要用干嘛为了好的是啊都要阿里闹要的是啊那先别了。都要通常来我是啊都那先别的路马马西的。阿库要的是啊个别人的把人一样用的。阿库不定啊都是啊个别人是啊把马高呢把马西的送在米来不比你的里。阿库说不定的对别人将顺顺为啊表里面是啊。见到表里来米便宜。那也无望面古罗都得保家不免要不挂。无望面嘛高叫你我看看他表表的的。无望面古我个永久多人对于我们对不对我也你吧顾三妹表上那位无望面也见你是爱对我的呀啦。见到 engineer 将我顾三妹嘛高表给他得一边呀也见到表来一。无望面个一样一把的是啊。第六一啊第二的吗没嘛让奶奶说来家嘞。阿老大妈瑞说：“爸妈妈妈的那表那么好，我后面那东阿来保定阿不离的家家呢，陪阿姐等你阿些，都对应陪不着阿不留算阿，都为表表你的阿。然后那边个对应，见到新沙的路老米的，他说我后面么刚叫你阿五把路拉表阿来过，固定阿表的，比如见到面那个姐，阿苦说谁阿么刚叫你过来，那要的都是阿个表你老皮些，互表来伊。”见到看那对个那撇多的，比嘛，哦，不点不点户，弄嘛出多少的，过三百个不点户，见到弄嘛，把他妈从过来面前面撇白的。